नमस्कार, जय जगन्नाथ। आज अध्याय को आपण मानक स्वागत। ओम नमो भगवते वासुदेवाय। 79तम अध्याय। 79तम अध्याये युधिष्ठिरंक राजसूये। श्रीकृष्ण पाई अग्रे पूजा माइले चेदी देश राजा। श्रीशुक उवाच एबे हो शृण नृपमणि जरासन्धर बध शुणि कृष्ण महिमा अनुभव आत्मा कल्पित कार्य लाभ युधिष्ठि बोले प्रिय मने कोमल गभीर वचने। युधिष्ठिर उवाच ब्रह्मा शंकर आदि जेते देव अछंती ए जगते तोर दुर्लभ आज्ञा पाई शिरे बहंती तो सहोई हेमंत प्रभु महाबाहु तुझे मोहर आज्ञा बहु ए बड़ विडम्बन कर्म तु आदि निरंजन धर्म एक अद्वितीय अनंत परम आत्मा तु अच्युत कर्म बंधन तोर नाही तु सर्वभूते देह बहि प्रवेश हेउ सर्वजने आदित्य जेसने गगने गुण ग्रहणे तु अजित जे प्राणी तोहर भकत ताहांक चिते नाही भ्रांति मुहि मोहर न बोलंती मुहि मोहर ए शरीर एमंत पशुंक विचार ए तोर मायार विकार के जानी पारे दामोदर बोलंती सुक महाज्योति शुण हो राजा कुरुपति धर्मनंदन यज्ञ काले कही गोविंद पाद तले संगते घेनी नर हरि ऋतिज चारि बेदुबरी श्रीवेद व्यास भरद्वाज सुमंतु गौतम द्विज असित वसिष्ठ चवन कवश महातेजा कर्ण सुपुण्य मैत्रेय ऋषि ए आदि जेते भृगुवंशी जे विश्वामित्र वामदेव सुमति जैमिनी अथर्व क्रतुप ईळ पराशर गर्ग गौतम कुमार वैशंपायन मुनिवर कश्यप ब्रह्मांक कुमार धौम्य भार्गव परशुराम आसुरी बीतिहोत्र नाम मधुछंदा जे वीरसेन अकृत व्रण मुनिजन बरिला धर्मर नंदन आबर पूजी भीष्म द्रोण कृप सहिते कुरुनाथ संगे घे नाई पुत्र सत विदुर आदि बंधु जेते मिलिले आखंडल प्रस्थे ब्राह्मण आदि चारि वर्ण यज्ञ उत्सवे आगमन भूमि रे जेते नृपगण यज्ञ मंडले निमंत्रण प्रकृति संगते मिलिले
ধর্ম নন্দন যজ্ঞ কালে উত্তম শুভ লগ্ন কালে ব্রাহ্মণে সুবর্ণ লঙ্গলে করন্তি ভূমি করষণ শুভে মঙ্গল উচ্চারণ যথা উচিত বেদ মন্ত্রে দীক্ষিত কলে ধর্মসূতে শঙ্খে উদক কুশ করে বিপ্রে বরিলা মন্ত্র স্বরে সর্বসুবর্ণ পরিচ্ছদ কে কহু যজ্ঞর সম্পদ পূর্বে বরুণ যজ্ঞে জেহ্নে ধরণী পুরিলা সুবর্ণে বাসব আদি দিগপালে ভব বিরঞ্চি সিদ্ধ মেলে গন্ধর্ব বিদ্যাধর নাগ যক্ষ রাক্ষস যে উরগ খগ কিন্নর যে চারণ পত্নী সহিতে রাজাগণ ধর্মনন্দন যজ্ঞে আসি সম্পদ দেখি পরশংসি কৃষ্ণ ভকত যেতে নর কিবা সম্পদ তাঙ্কু দূর নানা সম্পদ সুখ সীমা এ সর্ব কৃষ্ণর মহিমা রাজার পুরোহিত যেতে শুদ্ধ শরীরে বেদ মতে রাজস্বী যজ্ঞ কর্ম বিধি করাই সকল সমৃদ্ধি বরুণ যজ্ঞে দেবগণে যেমন্তে থিলে নিমন্ত্রণে যজ্ঞ আরম্ভ পূর্ব দিনে ধর্মনন্দন শুদ্ধ মনে যাজ্ঞিক সভাসদ আদি পাদ পূজনে অর্ঘ্য বিধি ঘেনি মিলিলা সভা তলে বন্ধু বান্ধব ভাতৃমেলে রাজুষী যজ্ঞে মহাসভা অছন্তি মুনি সর্বদেবা ধর্মনন্দন সভা চাহি সংশয় মনে বিচারই এ অর্ঘ্য দেবী কাহা পাদে ভালই সংশয় বিষাদে মুহূর্তে রহি দৃঢ় ভাব তা দেখি বলে সহদেব কর অঞ্জলি শিরে দেই বলই রাজা মুখ চাহি জানই কৃষ্ণর মহিমা সর্বজ্ঞ পণে এক সীমা শুণ রাজন চূড়ামণি মোর উচিত ধর্মবাণী এ মহাসভা মধ্যগত অর্ঘ্যকু পাত্র যে অচ্যুত দেখ এ কৃষ্ণর চরণ অনাদি পরম কারণ এ হরি সর্বদেবময়ে সর্বে অছন্তি এহা দেহে এ কৃষ্ণ দেশ কাল পাত্র ধন জীবন বেদ মন্ত্র যজ্ঞ পুরুষ এহু হরি এহার দেহে বিশ্বপুরী যজ্ঞ আহুতি ভোক্তা এহু যজ্ঞর কর্তা মহাবাহু এটি অনল দেবগণ এ বেদ মন্ত্র উচ্চারণ এহার দেহে সাংখ্য যোগ এটি ভুঞ্জ ইহবীর ভাগ নিত্যে এক নহে দুই এ সর্ব জীব দেহে থাই এ মায়া সৃষ্টি আত্মা এহি মায়া পুরুষ এ বোলাই এহার মায়া তিনি গুণ স্থিতি পালন সংহারণ
করই আত্মযোগ বলে লীলা বিহার মহিতলে বিবিধ কর্ম দাতা এহি বিপাক কর্ম এদি ওই এহার ভ্রুভৃঙ্গিমা ভাবে জগত প্রকাশ স্বভাবে ধর্মার্থ কাম মোক্ষ সঙ্গে থান্তি এহার পাদ যুগে এণু এ মহাবিষ্ণু পাদে এ অর্ঘ্য দিও তু আনন্দে সকল জীব পিণ্ড প্রাণ এণেটি হইব তর্পণ যেণু এ সর্বভূত দেহি ভেদ অভেদ ভাব নাহি এহার পাদে মহা অর্ঘ্য দেই তুলভ চৌবর্গ কৃষ্ণর পাদে অর্ঘ্য দেলে ব্রহ্মাণ্ড পূজিবু তু বলে সর্বভূতঙ্ক আত্মভূত প্রভু অনন্ত দৈবত কর্মর ফল এহা পাদে যে জানি সমর্পে আনন্দে এহাকু কর্ম ফল দেই অন্তে অনন্ত ফল পাই এমন্ত কৃষ্ণর স্বভাব জানি কহিলা সহদেব শুনি সহদেব বচন সভার মধ্যে যেতে জন সর্বে কহন্তি সাধু বাণী ধর্মনন্দন তাহা শুনি প্রণয় প্রিয় ভাবে ভোলে গোবিন্দ পাদে অর্ঘ্য ঢালে বেদ বচনে অর্ঘ্য ঢালি পাদ উদক শিরে বলি পত্নী সহিতে ভ্রাতা গণ পূজিলে গোবিন্দ চরণ বন্ধু কুটুম্ব আদি যেতে নমিলে কৃষ্ণ পাদ গতে নানা ভূষণ অঙ্গে ঘেনি উত্তম পীত বস্ত্র বেনি আনন্দে কৃষ্ণ পাদে পূজি অশ্রু মুঞ্চিলে চক্ষু বুঝি রোমহরস সর্বদেহি কৃষ্ণଙ୍କୁ ন পারନ୍ତି চাহি এমন্তে সভাজনে চাহি কর অঞ্জলি শিরে দেই শুভিলা জয় জয় বাণী নমি সমস্তে স্তুতি ভণি দেবে করন্তি পুষ্প বৃষ্টি তা দেখি শিশুপাল উঠি কোপে অধর কামড়ই শোণিত লোচনে অনাই প্রচণ্ড দম ঘোষ বলা কৃষ্ণর নিকটে মিলিলা কৃষ্ণর গুণ কর্ম তেজ কহই তଳିবে নিভুজ সভাজনଙ୍କୁ কোপ মনে বলই পরুষ বচনে ঈশ্বর চেষ্টা অন্তরাল দেখ এ অতি দুষ্ট কাল নিশ্চয় এ সত্য শ্রুতি বাণী ভবিষ্যে যাহা পরিমাণী বৃদ্ধ বচন মহিতলে ভাঙ্গিব বালকর বলে সে কথা হইলা প্রত্যক্ষে এ সভাজনଙ୍କ সম্মুখে হে সভাজনে মো বচন শ্রবণে হুও সাবধান পাত্র ও পাত্র বেনি মতে কুশলে জাণত সমস্তে বাଳ বচন তুম্ভে কর এ বড় অন্যায় তুম্ভর সভারে বসি মতি ভ্রম কেমন্তে কল এড়ে কর্ম দেখ এ সভা মধ্যে গতে উত্তম পাত্র ছন্তি যেতে তপস্বী বিদ্যা ব্রত ধর জ্ঞান বৃদ্ধ যে কলে বর দেখ উত্তম ঋষিগণ দেবে পূজন্তি যা চরণ
ଏ ଆଦି ଯେତେ ନୃପବର କେ କହୁ ଗୁଣ ତାହାଙ୍କର। ଏ ମହାସଭା ପୂଜା ଛାଡ଼ି ବାଳ ବଚନେ ତୁମ୍ଭେ ହୁଡ଼ି। ଏ ମହାସଭା ଦତ୍ତ ବଳି ଅଜ୍ଞାନୀ ବେନି ଭୁଜ ତୋଳି। ଏ ସହଦେବ ଅନୁବାଦେ ନେଇ ଢାଳିଲ କାକ ପାଦେ। ଏ ଯଜ୍ଞ ସଭା ପୁରତାସ କେମନ୍ତେ କାକ କଲା ଗ୍ରାସ। ଦେଖ ଏ ନନ୍ଦ ପୁଅ ଶିଶୁ ବ୍ରଜ ଗୋପାଳ କୂଳ ପାଞ୍ଚୁ। ଏହାର ଗୁଣ କର୍ମ ନାହିଁ କେମନ୍ତେ ବଳି ଭୋଗ୍ୟ ହୋଇ। ଏହାକୁ କେମନ୍ତେ ପୂଜିଲ ବେଦ ବଚନ ନ ବୁଝିଲ। ଏ ନାହିଁ ଚାରି ବର୍ଣ୍ଣ ମଧ୍ୟେ ଆଶ୍ରମ କୂଳ ଧର୍ମ ବାଦେ। ଏଥାଇ ଆପଣାର ମତେ ସମସ୍ତେ ଜାଣନ୍ତି ଜଗତେ। ଏହାର ଗୁଣ କିଛି ନାହିଁ କେମନ୍ତେ ଅର୍ଘ୍ୟ ଯୋଗ୍ୟ ଏହି। ପୂର୍ବେ ଜାତି ସାପ ଫଳେ ନୃପ ଆସନ ନାହିଁ କୂଳେ। ନିତ୍ୟ ଏ ମଦ୍ୟପାନେ ଭୋଳ ନିଶ୍ଚୟ ନାହିଁ ଜାତି କୂଳ। ଏ ତ ନୁହଁ ତୁମ୍ଭ ଭଲ ଏହାକୁ କେମନ୍ତେ ପୂଜିଲ। ଦେଖ ଏ ପୁଣ୍ୟ ଭୂମି ଛାଡ଼ି ଋଷି ବ୍ରାହ୍ମଣ ସଙ୍ଗ ଏଡ଼ି। ସମୁଦ୍ର ମଧ୍ୟରେ ଗୃହ କରି ଜୀବନ ଅତି କଷ୍ଟେ ଧରି। ନିତ୍ୟ ପୀଡ଼ଇ ଜନ ପ୍ରଜା କେମନ୍ତେ କଲ ଏହା ପୂଜା। କେତେ କହିବା ଏହା ଗୁଣ ଏ ନୁହେ ତୁମ୍ଭର ପ୍ରମାଣ। ଅଧିକେ ଦୋଷ ଗୁଣ ଯେତେ ଲୋକେ ଜାଣନ୍ତି ଏ ଜଗତେ। ଏମନ୍ତ କହି ମୁଣ୍ଡ ବାଣୀ କୋପେ କମ୍ପଇ ନୃପମଣି। ନିନ୍ଦା ପୁରୁଷ ତାର ବାଣୀ ଗୋବିନ୍ଦ ସଭା ମଧ୍ୟେ ଗୁଣୀ। ଚାହିଁଲେ ହସି ତବଦନେ ଶୃଗାଳ ବାକ୍ୟ ସିଂହ ଜହ୍ନେ। ସେ ଦୃଷ୍ଟ ଶିଶୁ ପାଳ ବାଣୀ ଏମନ୍ତେ ସଭା ଜନେ ଶୁଣି। ଦୁଃସହ ବଚନ ତାହାର ଶୁଣି ଉଠିଲେ କୋପ ଭର। ଅଙ୍ଗୁଳି ଦେଇ କର୍ଣ୍ଣ ଦ୍ୱାରେ ଗମିଲେ ଯେ ଯାହା ମନ୍ଦିରେ। ଚଳନ୍ତି ଅତି କୋପ ବହି ଶିଶୁପାଳଙ୍କୁ శాପ ଦେଇ। ବୋଲନ୍ତି କୋପ ଭର ହୋଇ ଧର୍ମ ବଚନେ ମନ ଦେଇ। ବିଷ୍ଣୁର ନିନ୍ଦା ଯହି ଶୁଣି ବିଷ୍ଣୁ ଭକତ ଯେତେ ପ୍ରାଣୀ। ସେ ଢାବ ତେଜି ଯେ ନ ଯାନ୍ତି ନିଶ୍ଚୟ ନରକେ ପଡ଼ନ୍ତି। ଏମନ୍ତେ ସଭା ମଧ୍ୟେ ଗୋଳ ପୁରିଲା ଦିଗ ଅନ୍ତରାଳ। ଶୁଣି ପାଣ୍ଡବେ କୋପ ଭରି ଧାଇଁଲେ করে ଶସ୍ତ୍ର ଧରି। ମତ୍ସ୍ୟକେ କୟ ଯେ ସଞ୍ଜୟ ଅସ୍ତ୍ର ଆୟୁଧ ବର୍ମ ଦେହ। ବୋଲନ୍ତି ମାର ଶିଶୁପାଳ ନିଶ୍ଚେ ପୁରିଲା ତାର କାଳ। ଏମନ୍ତେ ବୋଲି ମହାରୋଷେ ମିଳିଲେ ଶିଶୁପାଳ ପାଶେ। ଦେଖି ସମ୍ଭ୍ରମେ ଶିଶୁପାଳ ସ୍ୱଭାବେ ଦୃଷ୍ଟ ମହାବଳ। ଖଡ଼ଗ ଚର୍ମ ହସ୍ତେ ଧରି ରହିଲା ସମର ଆବରି। କୃଷ୍ଣର ପକ୍ଷେ ଯେତେ ଜନ ତାହାଙ୍କୁ କରଇ ଭର୍ସନ। ରୋଷେ ଗର୍ଜଇ ଘୋର ନାଦେ ଧର୍ମ ନନ୍ଦନ ସଭା ମଧ୍ୟେ। ଦେଖିଣ ତାର ବୀରପଣ ଗୋବିନ୍ଦ ଆବରିଲେ ରଣ। ପାଣ୍ଡବ ବଳ ପୃଷ୍ଠ ଭାଗେ ମିଳିଲେ ଶିଶୁପାଳ ଆଗେ। ଦୁରନ୍ତ ଚକ୍ରେ ଦାମୋଦର ଛେଦିଲେ ଶିଶୁପାଳ ଶିର। ଶିର କମଳ ତାର କଟି ପଡ଼ିଲା ମହି ତଳେ ଲୋଟି। ଦେଖି ତାହାର ରତ୍ନ ଶିର ଜନେ କରନ୍ତି ହାହାକାର। ଶୁଭଇ ମୁଖ ରାବ ଗୋଳ ଶୁଣି ସମ୍ଭ୍ରମ ମହିପାଳ। ଯେ ଶିଶୁପାଳ ପକ୍ଷେ ଥିଲେ ମରଣ ଡରେ ପଳାଇଲେ। ଶିଶୁପାଳର ମୃତ ପିଣ୍ଡ ଚକ୍ରେ ହୋଇଣ ବେନି ଖଣ୍ଡ। ପଡ଼ିଲା ମହାସଭା ତଳେ
ଶୂନ୍ୟେ ଦେଖନ୍ତି ଦିଗପାଳେ। ତାର ଶରୀରୁ ଦିବ୍ୟ ଜ୍ୟୋତି ଶଶୀ ତପନ ପ୍ରାୟ କାନ୍ତି। ପଶିଲା ଗୋବିନ୍ଦର ଦେହେ ଦେଖି ବିବୁଧେ କଲେ ଜଏ। ପୂର୍ବେ ସେ ବିଷ୍ଣୁ ଦ୍ୱାର ପାଳେ ବ୍ରାହ୍ମଣେ କରି ଅବହେଳେ। ବିଷ୍ଣୁର ଶତ୍ରୁ ପ୍ରାୟ ମଣି ବ୍ରାହ୍ମଣ శాপେ ଜନ୍ମ ତିନି। ଏ ମହି ତଳେ ତାଙ୍କ ଭ୍ରମ ବିଷ୍ଣୁଙ୍କୁ କରାଇଲେ ଜନ୍ମ। ବିଷ୍ଣୁଙ୍କୁ ଶତ୍ରୁ ଭାବ ଘେନି ଏ ତିନି ଜନ୍ମେ ଭାଇ ବେନି। ଆଦି ଅସୁର ମହାବପୁ ଜନ୍ମିଲେ ହିରଣ୍ୟକଶିପୁ। ଅନୁଜ ହିରଣ୍ୟାକ୍ଷ ବୀର ପୁଣି ଜନ୍ମିଲେ ସହୋଦର। ବିଶ୍ରବା ମୁନି ଘରେ ଯାଇ ପୁଣି ରାକ୍ଷସ ଜନ୍ମ ହୋଇ। ରାବଣ କୁମ୍ଭକର୍ଣ୍ଣ ନାମ ସମରେ ନାହିଁ ସରି ସମ। ପୁଣି ଜନ୍ମିଲେ ଚେଦି ଦେଶେ କ୍ଷତ୍ରିୟ ଦମ ଘୋଷ ବଂଶେ। ଦନ୍ତ ବିକଟ ଶିଶୁପାଳ ଘୋର ସମରେ ମହାବଳ। ପୂର୍ବେ ନୃସିଂହ ରୂପେ ହରି ହିରଣ୍ୟକଶିପୁ ବିଦାରି। ବରାହ ରୂପେ ହିରଣ୍ୟାକ୍ଷ ଶ୍ରୀକୃଷ୍ଣ ବଧିଲେ ପ୍ରତ୍ୟକ୍ଷ। ତେଜେ ପ୍ରଚଣ୍ଡ ଘୋରତମ ପୁଣି ଜନ୍ମିଲେ ରଘୁରାମ। ଜାନକୀ ଛଳେ ଧନୁ ଧରି ନାସିଲେ ବେନି ଭାଇ ଶିରି। ଏବେ ସେ ଦୟା ଅନୁବନ୍ଧେ ଚକ୍ରେ ଛେଦିଲେ ସଭା ମଧ୍ୟେ। ନିର୍ମଳ ରୂପେ ବେନି ଭାଇ ବ୍ରାହ୍ମଣ శాପୁ ମୋକ୍ଷ ହୋଇ। ମିଳିଲେ ଗୋବିନ୍ଦ ଭୁବନେ ଏହା ହୋ ଶୁଣ ସାବଧାନେ। ଭାବେ ଭଜିଲେ ନାରାୟଣ ଭାବଟି ଜନ୍ମର କାରଣ। ଶିଶୁପାଳର ପ୍ରାଣ ନାଶ ଅବନି ମଣ୍ଡଳ ଉଶ୍ୱାସ। ନିର୍ମଳ ଦଶ ଦିଶ ଦିଶେ ଧର୍ମ ନନ୍ଦନ କୃଷ୍ଣ ପାଶେ। ଋତ୍ବିଜ ବିପ୍ରଗଣ ଯେତେ ଥିଲେ ଯେ ସଭା ଅନ୍ତର୍ଗତେ। ଦକ୍ଷିଣା ଦେଇ ଧର୍ମସୂତ ଯଜ୍ଞର ଅନ୍ତେ ଅବଭୃତ। ସ୍ନାନ କରିଲା ନୃପ ମେଳେ ସାନନ୍ଦେ ଭାଗୀରଥୀ ଜଳେ। ଏମନ୍ତେ ଯୁଧିଷ୍ଠିର ଯଜ୍ଞେ ସମ୍ପାଦି କୃଷ୍ଣ ଅନୁରାଗେ। ହୋଇଲା ରାଜ୍ୟ ଏକ ରାଜା ରାଜା ଏ କଲେ ପାଦ ପୂଜା। ଏମନ୍ତେ କୃଷ୍ଣ ସ୍ନେହ ଭରେ କେତେକ ମାସ ତା ନଗରେ। ରହି ରଞ୍ଜିଲେ ତାଙ୍କ ମନ ପୁଣ ଦ୍ୱାରକା ଆଗମନ। ନିଜ କୁଟୁମ୍ବ ସଙ୍ଗେ ଯୁତ ଆନନ୍ଦେ ଦେବକୀର ସୁତ। ନିଜ ଭୁବନେ ଗଲେ ହରି ଶିଶୁପାଳଙ୍କୁ ମୋକ୍ଷ କରି। ସୁର ଅସୁର ନର ଲୋକେ ଯଜ୍ଞେ ଯେ ଥିଲେ ମହାସୁଖେ। କୃଷ୍ଣ ମହିମା ସ୍ତୁତି କରି ଆନନ୍ଦେ ଗଲେ ନିଜ ପୁରୀ। ଅନ୍ଧ ନନ୍ଦନ ଦୁର୍ଯ୍ୟୋଧନ ଅଧିକେ କରି ଦୁଃଖ ମନ। ରାଜ ସମ୍ପଦ ନ ସହିଲା ନିଜ ହସ୍ତିନାପୁର ଗଲା। ବୈରୀ ଅନୁବନ୍ଧ ଦେହେ ପାଣ୍ଡବ ସମ୍ପଦ ନ ସହେ। ଏ ମହାରସ ଯଜ୍ଞ ବାଣୀ ଯେ ଏହା ସାବଧାନେ ଶୁଣି। କୃଷ୍ଣର ମହିମା ପ୍ରତ୍ୟକ୍ଷ ଜୟ ବିଜୟ శాపు ମୋକ୍ଷ। ସକଳ ପାପୁ ସେ ତରନ୍ତି ଫିଟଇ ଭବ ବନ୍ଧ ଭ୍ରାନ୍ତି। କୃଷ୍ଣ ବିଷୟ ଭାଗବତ କହଇ ଦାସ ଜଗନ୍ନାଥ। इति श्रीमद्भागवते महापुराणे परमहास्यं संहितायां दशमस्कन्धे शिशुपालमोक्षणं नाम 79तमोऽध्यायः।